ଆସିଛୁଁ। ହଁ। ମା ଆମର୍ ଡାକକେ ବାଧ୍ୟ ଶୁନବେ। ଶୁନବେ। ନାଇଁ ନା, ମୋର୍ ପାଖେ ଚାରଟା। ଓଏ, ଗୋ ଯା, ଗୋ ଯା। ନନିଲା। ଓ। ହେ ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ, ସିଏ ପର କଲା ଗୋ ମତେ। ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ପେଟେ ଲାଲ ନାଇଁ ମାରି କରି ମାଗୋ, ପେଟେ ଲାଲ ନାଇଁ ମାରି କରି ମାଗୋ, ମୋର୍ ପିଠି ଛୁରୀ ମାରି ଦେଲା ସତେ। ମାଗୋ, ମୋର୍ ମାଗୋ, ଧରି ରଖିଥିବୁ ତୋର୍ କୁଲେ। ମାଗୋ, ମୋର୍ ମାଗୋ, ଚିହ୍ନି ରଖିଥିବୁ। ନନିଲା। ଓ। ମା ଡାକେ ଶୁନଲେ। ଜେନାକ ମାମୁଁ, ମୋର୍ ବହୁତ ଡାକ ଶୁନଲେ କେଁ ବୋଲଛୁ? ବିଲକୁଲ ନାଇଁ ଶୁନବାର ପୁତା। ବିଲକୁଲ ନାଇଁ ଶୁନବାର? କେନ୍ତା ବତରେ ଡାକ କେତେବେଲେ ନାଇଁ ଶୁନ। ଯେ କେନ୍ତା ବତରେ ଡାକ ଦେମୁ? ଏଇ ତମର ମନ ଥିବା ପାଖେ, ମୁଡ଼ିଆ ମାରୁଥିବ ଲାଖେ। ସତେ କାଏଁ ମାମୁଁ? ମନ୍ଦିରକେ ଆଇଛ, ଏକ ମନ ଏକ ଧ୍ୟାନରେ ଡାକି ଦିଅ ପୁତା। ସତ୍ କଥା। ତ ବାବା କେନ୍ତା କରି ଆମ ଡାକକେ ଶୁନବେ? ହଏ! ମାମୁଁ, ଇଟା ହଉଛେ ମିଛ ମାୟା ସଂସାର। କେନ୍ଟା, କେନ୍ଟା? ଇଟା ଗୋ। କେନ୍ତା ମିଛ ହେଲା? କେହି ନୁହେଁ କାହାର ମାମୁଁ। ଆଚ୍ଛା, ଆଚ୍ଛା। ମାମୁଁ, ମୋର୍ ତ ପୁରକେ ଜନମ ହେଇକରି ଆସଲା। ବେଶ, ବେଶ। ବାଧ୍ୟ ମୃତ୍ୟୁ ଅଛେ। ସତ୍ କଥା। ବାଧ୍ୟ ମରବ। ସତ୍ କଥା। ମାମୁଁ, ଇଟା ହଉଛେ କଲି ଯୁଗ। ତାର ମାନେ, ତାର ଅର୍ଥ ହେଲା କଲି କେ ଯୁଗ। କିଏ ଯୁଗୁଛେ? କିହେ ନେ ଯୁଗବାର ପୁତା। ଅନ୍ୟାୟ ଅତ୍ୟାଚାର ଚାଲୁଛେ। ବେଶ, ବେଶ। ମା କେ ମା ନେ ବଲବାର, ହଏ। ବହେନ କେ ବହେନ ନେ ବଲବାର, ଝି କେ ଝି ନେ ବଲବାର। ସତ୍ କଥା। ଯେ ଯାହାକେ ଜାଣା ବଲି ପାରଲା। ଇଟା ହଉଛେ କଲି ଯୁଗ। ସେ କଲି ଯୁଗର ଗୀତଟେ ଗାଇ ଦଉଛେ, ଶୁନ। ହଏ ପୁତା। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଇ ଦୁନିଆଟା ଅଢ଼େଇର ଦିନ। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। କେତେ ହେଉଥିସୁଁ ଛନ ଛନ, କେତେ ହେଉଥିସୁଁ ଛନ ଛନରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ମାମୁଁ, ଇ ମଣିଷ ଜୀବନଟା ଅଢ଼େ ଦିନିଆ। ମଣିଷ ଭାବି ନାଇଁ ପାରୁଛେ। ହଏ। ଜାଣା ପାରି ତାଣା କହି ଚାଲୁଛେ। ସତ୍ କଥା। ମାମୁଁ, ମଣିଷ ସୁଧରିବାର ବି ନାଇଁ। ଆର୍ କାଣା କେ ସୁଧରିବାର ମା? କେତେବେଲେ କେନ୍ କଥାରେ ମାନ୍ଧାତାର ବିଲେଇ ଖାଇଲା ଖୁଦଲେ ଥାବେ। ମାମୁଁ, ଯେନ୍ତା ଆସିଥିମା ହେନ୍ତା ଯିମା। ସତ୍ କଥା। ସେଥିର୍ଲାଗି କଥାରେ ଅଛେ। କାଁ ବୋଲସ? ଏ ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ମାମୁଁ, ଆସିଛୁ ନଙ୍ଗଲା ହେଇକରି, ମରିଗଲା ବେଲେ ବି ନଙ୍ଗଲା ହେଇକରି ଯିମା। ଏ ମା, ଯେନ୍ତା ଆଇଛୁ ହେନ୍ତା ଯିମା। ଆଉ କିଛି ନାଇଁ କରି ସାଙ୍ଗେ ନାଇଁ ଯାଉଁ। ବେଶ, ବେଶ, ଦେହେ ବସ୍ତ୍ର ଟିକେ ବି ନାଇଁ ଦିଅନ୍। ହେ ଧନ ସମ୍ପତ୍ତି ହେଲେ ଦେବେ? ନାଇଁ। ମାମୁଁ, ଧନ ସମ୍ପତ୍ତି ବି କିଛି ନାଇଁ ଦିଅନ୍। ନାଇଁ ଦିଅନ୍। ଯଦି ବି ଦିହେଁ କିଛି ଟିକେ ପିନ୍ଧିଥିବ, ହେ ସବୁକେ ଖୁଲି ଦିଅ ଆର୍ ପକେଇ ଦିଅ ବଲବେ। ହଏ, ହେଟା କାଁ କରବା ବଲବେ? ନିଜର ଛୁଆ ବି ନିଜର ମା ବୁଆକେ ଚିହ୍ନି ନାଇଁ ପାରେ ସେତ୍କି ବେଲକେ। ନିଅ ଆର୍ ହେନ୍ତେ ଫିକି ଦେବ ବଲବା। ହେ ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। କାଲ ଫାଶ ଧରି ଅଛି ଜାଣ ରେ ମୋର୍ ମୂଢ଼ ମନ। କେତେ ହେଉଥିସୁ ଛନ ଛନ, କେତେ ହେଉଥିସୁ ଛନ ଛନ ରେ ମୋର୍ ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ମାମୁଁ, କାଲ ଫାଶ ଧରି ଅଛି ଯମ। ବେ! ମଣିଷ ଭାବି ନାଇଁ ପାରବାରେ ପାପ କାମ କରି ଚାଲିଛେ। ବେ! ହେଲେ କାଲ ଫାଶ ଧରି କରି ଜୁଗିଛେ। କିଏ ଶୁନ୍ ନି ପାଏବା। ଯମ ଜୁଗିଛେ। କେତେବେଲେ ନେବା ବୋଲି। ଯାହା ପାପ କାମ କରବ, ହେ କାଲ ଫାଶେ ଏକା ପଡ଼ବ। ସତ୍ କଥା ରେ ମା। ଅନ୍ୟ ଜାଗାରେ ନାଇଁ ପଡ଼। ନାଇଁ ପୁତା। ଏ ଯିଏ ଆନି ଅଛି ତତେ, ଆଉ ଜଣେ ନେବା ତତେ ରେ, ଆଉ ଜଣେ ନେବା ତତେ। ଯିଏ ଆନି ଅଛି ତତେ, ଆଉ ଜଣେ ନେବା ତତେ ରେ, ଆଉ ଜଣେ ନେବା ତତେ। କେତେ ହେଉଥିସୁ ଛନ ଛନ ରେ ମୋର୍ ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ, ଦୁନିଆଟା ଅଢ଼େଇର ଦିନ ରେ ମୋର୍ ମୂଢ଼ ମନ। କେତେ ହେଉଥିସୁ ଛନ ଛନ। ନା ଲୋ ନନୀ। ହଁ ଲୋ ବହୁ। ଯିଏ ଆନି ଅଛି ଅଛେ ତତେ, ଆଉ ଜଣେ ନେବା ତତେ। ଭଗବାନ ଆମକୁ ମର୍ତ୍ତ୍ୟମଣ୍ଡଳୀକେ ପଠେଇ ଦଉଛନ୍। ହଁ। ହେଲେ ଆଉ ଜଣେ ସମିଆ ପୁରି ଗଲେ ଘିଚି କରି ନେଇ ଯାଉଛେ। କିଏ ଶୁନ୍ ନି ପାଇବା। ସେ ହଉଛେ ଯମ। ଯଦି ସମିଆ ପୁରି ଗଲା, ସେ ଆପେ ଘିଚି କରି ନେଇ ଯାଉଛେ। ସତ୍ କଥା ରେ ମା। ମାମୁଁ, ତାର ହାତେ ଡୋରିଟା ଅଛେ। ସେ ଘିଚି କରି ନେଇ ଯାଉଛେ। ସେଥିର୍ ଲାଗି ବୋଲିଛେ। କାଁ ବୋଲିଛେ? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଅବଢ଼ା ଯେଉଁ ମନ୍ଦିରେ ଗୋ, ଅବଢ଼ା ଯେଉଁ ମନ୍ଦିରେ, ଅବଢ଼ା ଯେଉଁ ମନ୍ଦିରେ ବଢ଼ା ହେବ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ନନୀ ଲୋ, ଅବଢ଼ା ଯେଉଁ ମନ୍ଦିରେ। ହଁ। ହେଲେ ପୁରୀନୁ 24 ଘଣ୍ଟା ଅବଢ଼ା ଚାଲିଛେ। ଚାଲିଛେ। ଭାଗ୍ୟ ଥିଲେ ଯାଇ ପ୍ରସାଦ ପାଇ ପାରବ। ନିହେଲେ ନାଇଁ ପାଇ ପାରବ ପୁତା। କିବା ମନ୍ଦିରକେ ଯାଇ ପାରବ। ସତ୍ କଥା। ତୁମର ତ କର୍ମେ ନାଇଁ ନ। ଆର୍ କେତେବେଲେ ପ୍ରସାଦ ପାଇଲ? କେନ୍ତା କରି ସେ ପ୍ରସାଦ ହେଲେ ପାଇ ପାରବ କି ମନ୍ଦିରକେ ଯାଇ ପାରବ? ତମର ନିନି ତ କେଭେ ନି ପାଇବାର ପ୍ରସାଦ କାହେଲେ? ତୁମର ଶରୀର ଭିତରେ ତ ଖାଲି ପାପ କାମ ଚାଲି ବସୁଛେ। ଆର୍ ପ୍ରସାଦ କେତେବେଲେ ପାଇଲୁ? ଆର୍ ମନ୍ଦିରକେ ତୁମେ ଯାଇ ପାର? ଭଗବାନଙ୍କର ଡୋରି ଲାଗିଥିଲେ ଯାଇକରି ମନ୍ଦିରକେ ଯାଇ ପାରବ। କିବା ଅବଢ଼ା ପ୍ରସାଦ ଖାଇ ପାରବ। ନା ହେଲେ କେତେବେଲେ ବି ପାଇ ନାଇଁ ପାର। ହଏ ପୁତା। ଏ ତ୍ରିକୁଟରେ ବେଣୀ ଜାଣ, ଦୁହେ ଜୀବ ପରମ ପୁଣ, ତ୍ରିବେଣୀରେ ଅଛନ୍ତି ଜାଣ। ତ୍ରିକୁଟରେ ବେଣୀ ଜାଣ ବୋଇଲେ ଆମର ଇ ଶରୀର, ଆମର ଶରୀରଟା ହଉଛେ ତ୍ରିକୁଟ। ମାମୁଁ, ଆମର ଶରୀରକେ ନେଇକରି ଇ ଅଲେଖ ମହିମା ଭଜନଟା ହେଇଛେ। ଆର୍ ତମର ନନୀର ଶରୀରଟା କାଣା ଗୋ? ତ୍ରିକୁଟରେ ବେଣୀ ଜାଣ ଦୁହେ ଜୀବ ପରମ ପୁଣ। ମାମୁଁ, ସେ ଜୀବ ପରମ କେନ୍ଠାନେ ଅଛନ୍? ଆମର ଇ ଶରୀର ଭିତରେ। ସେ ଜୀବ ପରମ ଆମର ଇ ଶରୀର ଭିତରେ ବାସ କରିଛନ୍। ମାମୁଁ, ଆମର ଇ ନାସାଟା। ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ବଞ୍ଚିଛେ। ତୁଇ ରେ ମୁଇଁ ରେ ହଉଛେ। ବେଶ, ବେଶ। ଯଦି ପବନ ଟିକେ କେନ୍ ଜାଗାରେ ଅଟକି ଦେବା, ହେଟା ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଟ। ମଣିଷ ଯେନଟା ସେନ ଥେଇକିରି ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଟ ପାରିକି ମଣିଷ ଭାବି ନାଇଁ ପାରୁଛେ। ହଏ। ଭଗବାନ ମତେ ମାନ ବୋଲୁଛନ୍। ହେଲେ ଭଗବାନକେ କେହେ ବି ମାନି ନାଇଁ ପାରୁଛନ୍। ଏ ମା, କଲି ଯୁଗର ମହିମାର କାହାକେ କା ବୋଲି କହେମା ବେ। ତ୍ରିକୁଟରେ ବେଣୀ ଜାଣ, ଦୁହେ ଜୀବ ପରମ ପୁଣ, ତ୍ରିବେଣୀରେ ଅଛନ୍ତି ଜାଣ। ତାହାକୁ ଦେଖିଲା ବୈକୁଣ୍ଠରେ ତୁଇ, ତାହାକୁ ଦେଖିଲା ବୈକୁଣ୍ଠରେ ତୁଇ, ବାସ ପାଇବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁଁ, ମହାପ୍ରଭୁ ମତେ ମାନ। ଯେ ଭଲ୍ ରାସ୍ତାରେ ଯିବ ବୈକୁଣ୍ଠରେ ବାସ ପାଇବ। ଯଦି ଯେ ନାଇଁ ମାନୁଛ, ହେ ନର୍କ କୁଣ୍ଡରେ ଯିବ ବୋଲିଛନ୍। ହଏ ବୁତା। ମଣିଷ ଫେର୍ ଭି ମହାପ୍ରଭୁକେ ମାନି ନାଇଁ ପାରୁଛନ୍। ହଏ। ମହାପ୍ରଭୁ ମତେ ଖାଲି 2 ମିନିଟ ଟାଇମ ଦିଅ ବୋଲୁଛନ୍। ବେଶ, ବେଶ, କିଏ 2 ମିନିଟ ଟାଇମ ଦେଇ ପାରୁଛେ? ଟାଇମ ଭି ଦେଇ ନାଇଁ ପାରୁଛେ କି ମହାପ୍ରଭୁକେ ମାନି ଭି ନାଇଁ ପାରୁଛେ। ନାଇଁ ହେବାର ବୁତା। ଯେଉଁ ଦିନ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। ଯେଉଁ ଦିନ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। କଇନା ଗୋପାଳ ଭୁଲି ନାଇଁ ଯିବୁ, କଇନା ଗୋପାଳ ଭୁଲି ନାଇଁ ଯିବୁ, ଗୁରୁ ପାଦେ ସେବା କରିବୁ ତୁହି, କରିବୁ ତୁହି। ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁଁ, ମହାପ୍ରଭୁ ମତେ ମାନ ଯେ ବୈକୁଣ୍ଠରେ ବାସ ପାଇବ। ହଏ। ମତେ ଯେ ନାଇଁ ମାନୁଛ ସେ ନର୍କ କୁଣ୍ଡରେ ବାସ ପାଇବ। ବାସ ପାଇବ ବୋଲଛେ। ହେ ମହାପ୍ରଭୁକେ କେହେ ଭି ମାନି ନାଇଁ ପାରୁଛେ। ନାଇଁ ବେଟା। ମାମୁଁ, ମା ବେଲେ ମହାପ୍ରଭୁ ଆମର ଡାକି ଆର୍ କେନ ଶୁନବେ? ହଏ। ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। ଆମ ଡାକେ ନାଇଁ ଶୁନତ ନ। ବୋଇଲେ ଆମେ ଯାଉଛୁ ନ, ଯିମୁ ନ। ହଏ। ହେଲା ଭାଇ। ହେଲା। ତମର ନିନିକେ କିର୍ମି ନି ଚାବବାର କାଁ ଗୋ? ହଏ। ହଏ ଗୋ, ପୁଁ, ପୁଁ। ହଏ ଗୋ। ଆଗୋ କେଲଟୁ, ନା ଗୋ ଟୁକେ। Yes, madam, yes, madam, yes, madam. ତୁଇ କିଏ ରେ, ତୁଇ କିଏ? ଯେ କାଁ ବୋଲି ପଚାରୁ ଡାକ ଦଉଛ? ତୁଇ କିଏ? ମୁଇଁ? ହଏ। ଚିହ୍ନ ତ। କିଏ ରେ ତୁଇ? ମୁଇଁ? ହଏ। ମୁଇଁ ଆଉ ସିନି ନିନି ନାଇଁ ସେ। ସିନି ନିନି? ହଏ। ତୁଇ ଘରର ସିନି ନିନି? ହଏ। ତୁଇ ଘରର କିଏ? ସିନି ନିନି। ସିନି ନିନି? ହଏ। ତୁଇ ଘରର କିଏ? ମୁଇଁ ଘରର ବଡିଗାର୍ଡ। ବଡିଗାର୍ଡ? ହଏ। ଗୁଆଇ ବଡିଗାର୍ଡ ତ ମେଛା ଥିସି ରେ, ତୋର ମେଛା ନାଇଁ ନ ଯେ ରେ? ଏ ଗଲା ବଇସା ଲକଡାଉନ ଥି ମୋର୍ ମେଛା ଛାଛି ଦେଲି। ବୋଲେ ମାଇ ବଡିଗାର୍ଡ? ହଏ। ତୋତେ ତୁଇ ବେଲେ ମୁଇଁ ମାଇ। ତୋତେ ବଡିଗାର୍ଡ କହିଛନ୍ କାଁ ରେ ମାଇଟାକେ? ତୋତେ କରିଦେଲେ ଗଜା ବଇସିଆ। ମୁଆଁ ପର ଗୁଢି ମାଟି ଧାନ ଅଗଳିଲା, ପଲ୍ହା ଭୁଙ୍ଗା ବାର ପୁଲା ମଠିଆ, ମୁଆଁ ପର ବାଣି ବଏଠା ସୁକା ସଲତା, ତୋର ହାତେ ନେଇ ପନ୍ ଦେବୀ ଦେବତା, ମୁଆଁ ପର ରାଣୀ ବାଣି ଛାରି। ମୁଆଁ ପର ବାଏରି ପଲ୍ହା। ଟେନ୍ଟା ଝିଟ୍ଟା। ତୋର ନେ ମୋର୍ କବାର୍ ନାଇଁ ନ। ମୋର୍ ନ କବାର୍ ନାଇଁ ନ, କାହାର ନ କବାର୍ ଅଛି? ତମର ବହୁକେ ବୁଲାଓ। ये मेरा बहू मन क्या कबार है? ତମର ବହୁକେ କହେବ ଯେ ତାକର ନା। ହଏ। ଆର୍ ଗାଁ ଟିକେ କହିକିରି ଯିବେ ପୁତା। କହିକରି ଯିବେ। ହଏ। ଏ ନା ଲୋ ମାମୁଁ। ଓ, ଓ। ତମର ନାଁ ଆଉ ଗାଁ ପରେ ଘାଏ କହିନିଅ ମାମୁଁ ଘରକେ। ନନୀ। ଓ। ଆମ ନାଁ ଗାଁ ପଚରୁଛନ୍। ହେ। ମା ବୋଇଲେ ଆମ ନାଁ ଗାଁ ଆମେ ମାମୁଁକେ କହିଦେମା। ହଁ। ବୋଇଲେ ଆମ ନାଁ ଗାଁ ଆମେ ଶୁନବେ ନାଇଁ କେଁ? ହଁ। ଠିକ୍ ଅଛେ, ଆମ ନାଁ ଗାଁ ଆମେ ବୁଝେଇ ଦେଉଛୁଁ। ଏ ପୂର୍ବ ଜନ୍ମେ କେତେ କରି ଥିଲି ଗୋ ପୁଣ୍ୟ, ହେ ମାମୁଁ, କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ହେ ମଞ୍ଜୁଷାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ମଞ୍ଜୁଷାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଚଞ୍ଚଳା ମାତା ଯେ ମତେ ପାଲିଲେ ଜାଣ, ମାମୁଁ ଗୋ ପାଲିଲେ ଜାଣ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନାଲୋ ନନୀ। ହଁ। ମା, ଯେତେବେଲକେ ମୋର୍ ମା ବାପା ଗର୍ଭରୁ ମୁଇଁ ଜନ୍ମ ହେଲି, ହଁ। ମୋର୍ ମାତା ପିତା କିଏ ଜାନିଛ? କିଏ? ଏ ମା, ଆମେ ଜାନିଥିଲେ ଆର୍ ତମକେ ପଚରାତୁ କାଁ ଗୋ? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ତମ ନିନିକେ ଦେବ, ଇଟା ଛୁଆ ହେବା। ଓଏ, ତୋର୍ ବୁଆ ହେବା। ଓଏ, କୁରକୁରି ଖାଇଲେ ଛୁଆ ହେସି। ଓଏ ଗୋ, ଛୁଆ ମାନେ ଖାସନ୍, ବୋଲେ ତୁଇ ଛୁଆ ଅଛୁ କି ଖାଇବୁ। ଓଏ। ଯେତେବେଲେ ତାକର୍ ଗର୍ଭରୁ ମୁଇଁ ଜନ୍ମ ହେଲି, ହଁ। ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲି। ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ, ହଁ। ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ଆଚ୍ଛା, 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 ଆଚ୍ଛା। ସେହି ମଞ୍ଜୁଷାରେ ମତେ ଭରି ଦେଲେ, ଆଉ ନେଇକରି ମତେ ଯମୁନା ନଦୀରେ ଭସେଇ ଦେଲେ। ହଏ ବୁତା। ମା ଯେ, ମୁଇଁ ଉହଲି ଉହଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହଲି ଉହଲି କରି ଯାଇଥିଲି ସେଇ ପଦ୍ମବନକେ। ଓଏ! ଆଉ ସେଇ ପଦ୍ମବନରେ ସେଇ ପଦ୍ମ ଫୁଲ ମୁଇଁ କରପତ୍ର ଯୋଡ଼ି କରିଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ସୂର୍ଯ୍ୟଙ୍କର କିରଣ ମୁଇଁ ପାଇଲି ଜାଣ, ତେଣୁ କରି ରାଧା ବୋଲି ଗୋ ହେଲା ମୋର୍ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି ଗୋ, ରେ ରେ ମୋ ନାମ। ନାଲୋ ନନୀ। ହଏ। ସେଇ ପଦ୍ମ ବନରେ ସେଇ ପଦ୍ମ ଫୁଲେ ମୁଇଁ 16 ଦିନ ଯାକ ବସା କରିଥିଲି। ହଁ। ସେନୁ ମତେ ଧର୍ମ ନିରଞ୍ଜନ କ୍ଷୀରପାନ ଯେତେବେଲେ ଦଉଥିଲେ, ମୁଇଁ ସେଇ କ୍ଷୀରପାନ ଖାଇକରି ରହୁଥିଲି। ସେନୁ ବୃଷଭାନୁ ରାଜା ଯାଇକରି ସେ ପଦ୍ମ ଫୁଲ ମତେ ପାଛୋଟି କରି ଆନିକରି, ହଁ, ମା ତାକର ଘରେ ରଖିକରି ମତେ ଲାଲନ ପାଲନ କରୁଥିସନ୍। ହଁ। ଚାବି କେନେ ରଖିଛୁ କହିଦେ, ପଲଉଛନ, ଚାବି କେନେ ରଖିଦେଇଛୁ? ହୁଣାର ଘରେ ରଖିଛେ। ଯେ ପଡ଼ା ଯାକିରି ଚହଲ ପଡ଼ି ଯାସି। ହଁ। ଯେ ବୃଷଭାନୁ ରାଜା ଘନପୁରେ ଟୁକେଲ ଛୁଆ ଗୁଟେ ହେଇଛେ ବଲିକରି। ଓଏ। ଲୋକ୍ କାଣା ବଲସନ୍ ଜାନିଛ? କାଁ ବଲସନ୍? କାଁ କରବ? ଟୁକେଲ ଛୁଆ ଗୁଟେ ହେଇଛେ ଯେ ଆଖି ନି ଦେଖବାର କି କାନେ ନାଇଁ ଶୁନବାର କି କିଛି ନାଇଁ ଖାଇବାର ବଲସନ୍। ଓଏ! ଇ କଥାଟା ସୋର ପାଇ ଯାସନ୍ ନାରଦ। ଆଚ୍ଛା, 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 ଆଚ୍ଛା। ନାରଦ ଯେତେବେଲେ ସୋର ପାଇ ଯାସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ସେନ ମୋର୍ କାନ୍ ଶୁଭିଛେ, ସେଠାନୁ ମୁଇଁ ଆଖି ଦେଖିଛେଁ, ସେ ଜାଗାନୁ ଖୁଆ ପିଆ କରିକରି ସେଠାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, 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 ଆଚ୍ଛା। ଯେ ନାରଦ ମତେ ନାଁ ଦେଇଥିଲେ ରାଧା ବଲିକରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବଲିକରି। ହଏ! ମା, ମୋର୍ ନାଁ ହେଲା କାଁ ବୋଲୁଛେଁ? ଏ ମା, ମୁଇଁ ଇନା ପଚରାନି। କେନ୍ଟା ସେ ପଚରାଲ? ଏ ଭାଇ, ଚାର୍ ଅଙ୍ଗୁଲିଆଟା ଚଲୁଛେ ଭାଇ? ଚାର୍ ଅଙ୍ଗୁଲିଆ? ହଏ। ହେନ୍ତାଟା ଫେର୍ ବଏଲେ କେନ୍ତା? ଚାର୍ ଅଙ୍ଗୁଲିଆ ବୋଲେ ନାଇଁ ବୁଝଲୁ? ନାଇଁ ବୁଝଲୁ। ତୋର ସେଟା, ତୋର ଭୋଟ ଫଟୁ। ଭୋଟ ଫଟୁ। ଏବେ ବର୍ତ୍ତମାନ ସେ ଆଧାର କାର୍ଡ। ଆଧାର କାର୍ଡ ଚଲୁଛେ। ରାଧିକା ବଏଲେ ଫେର୍ ନାଇଁ ହେଇପାରେ ପୁତା। ହଏ ଗୋ। ଏବଂ ରାଧା ବଏଲେ ଫେର୍ ନାଇଁ ହେଇପାରେ। ହଏ, ହଏ। ମତେ ଟିକେ ପଦ ହିସାବେ ବୁଝ, ମୁଇଁ ଏନ୍ତା ବୁଝାଲେ ବୁଝେଇ ନି ପାରେ। ମା ବେଲେ ଗୁଟା ଗୁଟା କରି ବୁଝେଇ ନେଲେ ବୁଝବ। ହଏ। ସତ୍ କଥା। ତମେ ତ ଜାନିଛ ମୁଇଁ ଅଣୁଅ ଥ ତ ପଛେ ଆର୍ ଖୁତେଇ ହେସି ତମ ନନୀର ଗଛେ। ହଏ ଗୋ। ମତେ ଟିକେ ହେନ୍ତା ହିସାବେ। ଯେ ପହେଲା ଆମେ ରାଧିକା ବୁଝେଇ ଦେମୁ କି ପହେଲା ଆମେ ରାଧା ବୁଝାମୁ? ପହେଲା ରାଧିକା। ପହେଲା ରାଧିକା। ସତ୍ କଥା। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ, କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା, ଅତି ସୁଲଳିତଂ ଗାନ ଗୁନ୍ତ୍ୟକବଳୟେ ରାଧିକେ ଚନ୍ଦ୍ରବକ୍ତା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ଓଏ! ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍। ରାଧା। ହଏ। ଏ ମା, ରାଧିକା ବୋଲେ ଇଟା ହେଲା ତିନଟା ଏବଂ ରାଧା ବୋଲେ ହେଲା ଦୁଇଟା। ହଏ ଗୋ। ମତେ ଏନ୍ତା ପ୍ରକାର ମୁଇଁ ଫେର୍ ବୁଝି ନି ପାରେ, ମତେ ଟିକେ ଧାରା ହିସାବେ ବୁଝ। ଯେ ପହେଲା ରାଧିକା ବୁଝେଇ ଦେମୁ କି ପହେଲା ରାଧା ବୁଝାମୁ? ପହେଲା ରାଧିକା, ତିନଟା। ପହେଲା ରାଧିକା। ପହେଲା ରାଧିକା ବୁଝାବାର ଲାଗି ଗଲେ ପହେଲା ରା ଅକ୍ଷର। ନନୀ, ରା ଅକ୍ଷରଂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ରା ରା ସ୍ମରଣ ମାତୃଗର୍ଭେଣଂ ଜୀବ ଜପେ ଉଦ୍ଧାରକମ୍। ନନୀ ଲୋ। ହଁ ଲୋ। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ହଁ। କୃଷ୍ଣ ମୋର ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଯେବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଗୋ, ମୋର ନାମ ତ୍ରିପୁରା। ସାର୍, ସାର୍, ଆଜ୍ଞା, ଏଲାନ୍ସି କର୍ମା କେଁ? ନାଇଁ ଅଛେ। ଆମର୍ ଫାଣ୍ଡି ଆଜ୍ଞାର ମେଣ୍ଡା ଫାଣ୍ଡି ଆଜ୍ଞା, ସେ ଆଜ୍ଞା ଆମର ରାଧା ଏବଂ ବାଣୀ ଭୂମିକାରେ ଏବଂ ଢୁଲିଆ ଭୂମିକାରେ ବହୁତ ଖୁସି କରି ଶହେ ଶହେ ଗୋଟି ଭାଦ୍ର ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ସେ ଆଜ୍ଞାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ଯେ କଲାର ମୁନରେ ଭସ କଲାର ବାଣୀ ଖଉ କେଲା। ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ଗୋଲୋକ ବୈକୁଣ୍ଠେ ମୋର ହୁଏ ଖେଲା ଲୀଳା ଯେ, ଶାପ ପାଇଲୁ ନନୀ, ଶାପ ପାଇ। ଆହା ମର୍ତ୍ତପୁରେ ଜନମିଲି ମୁହିଁ ଯେ, ମର୍ତ୍ତପୁରେ ଜନମିଲି ମୁହିଁ ଯେ, ଶାପ ପାଇଲୁ ନନୀ, ଶାପ ପାଇ, ଶାପ ପାଇଲୁ ନନୀ, ଶାପ ପାଇ। ନନୀଲ। ଓ। ପ୍ରଥମରେ ରା ଗଲା। ରା ଗଲା। ଦ୍ୱିତୀୟରେ ଆସିଗଲା। ଧୀରେ ଧୀରେ। ମା ବୋଲେ ଧୀରେ ଧୀରେ ଯିମା। କଲା କଲା କରି। ନନୀ। ଧୀ ଅକ୍ଷରಂ ଧୀର ସ୍ଥିର ଜ୍ଞାନମୈକାର ବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନ ମଗ୍ନಂ। ଆଚ୍ଛା, ଆଚ୍ଛା, ଆଚ୍ଛା। ଧିଲିଙ୍ଗି ଧଲାଙ୍ଗ ଦଧି ଘନତା। ତା ଥିନି, ତା ଥିନି ସପ୍ତ ସୁରେ ବାଦ୍ୟ ବାଦନମ୍। ହଏ, ହଏ। ଧୀ ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଏ। ରାଧା ନାମକ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ଆଚ୍ଛା, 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 ଆଚ୍ଛା। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାଏମୁ ବୋଲିକିରି ତପସ୍ୟା କରୁଛନ୍। ବେଶ। ହେଲେ କେହେ ଭି ପାଇ ନାଇଁ ପାରବାର୍। ଧୀ ଅକ୍ଷରେ ଧୀ ମନ୍ଦିରୁ ହୋଇଲି ବାହାର ଯେ, ହୋଇଲି ବାହାର। ସୁପର୍ବା ଗର୍ଭରୁ ଦେଖ ଜନମ ମୋହର ଯେ, ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ଆହା ଠେଲି ମତେ ଦେଲେ ଦରିଆରେ ଯେ, ଠେଲି ମତେ ଦେଲେ ଦରିଆରେ ଯେ, ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ନନୀଲ। ହ୍ୟାଲୋ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧୀ ଗଲା, ତୃତୀୟରେ ଆସିଗଲା। ଆରେ ବାଣୀକେ ପୁଡ଼େ ପୁଡ଼େ ଖା। ଛୁଆକେ ଗାଡ଼ି କରି ଖା। ମତେ ଆର୍ ଖାଇବୁ କାରେ, ମତେ କୁକୁର ଏଠା କଲା। ରାଧିକା। କାମିନୀ ପୁଷ୍ପ ଫୁଟ ଫୁଟି ବସା, ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। ହଏ। ନରାଗାହା ଶୋଭାଗାହା ସୁଭାଷା। କାମିନୀ ହେଲେ ଯେ ରାଧା। ବେଶ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ନନୀ, କରପତ୍ର ଯୋଡ଼ି ନ ରହିଲି ପଦ୍ମ ବନ ଯେ, ରହିଲି ପଦ୍ମ ବନ। ଧର୍ମ ନିରଞ୍ଜନ ମତେ ଦେଲେ କ୍ଷୀର ପାନ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ବୃଷଭାନୁଙ୍କର ସୁତା ତେଣୁ ଯେ, ମୁଇଁ ବୃଷଭାନୁଙ୍କର ସୁତା ତେଣୁ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ନନୀ ଲୋ। ହଁ ଲୋ। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ଶ୍ରୀମଦ୍ ଭାଗବତରେ ଅଛଇ ପ୍ରମାଣ ଯେ, ଚିତ୍ତବୋଧ ଲୋ ନନୀ, ଚିତ୍ତବୋଧ। ଏଠୁ ଲେଖିଲେ ଗୀତ ଏଇ ମନର ଭାବ ଯେ। ଏଠୁ ଲେଖିଲେ ଗୀତ ଏଇ ମନର ଭାବ ଯେ। ଚିତ୍ତବୋଧ ଲୋ ନନୀ, ଚିତ୍ତବୋଧ। ନନୀ ଲୋ। ହଁ ଲୋ ବହୁ। ମା ରାଧିକା ତ ସରିଗଲା। ହଁ। ଓଏ! ଆସିଗଲା। ସେ ଦୁଇଟା ରା ଏବଂ ଧା। ମା ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମୁ କି ଛାନ୍ଦ ଆକାରେ ବୁଝେଇଦେମୁ କି ଓଡ଼ିଶୀ ଆକାରେ ବୁଝେଇଦେମୁ? ଏ ମା, ଇ ସମ୍ବଲପୁରୀ ଚଉପଦୀ ସବ୍ ବୁଝଉଛନ୍। ସତ୍ କଥା। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରପଟା କେତେ କେତେ ଜାନିଛ ଯେ ହେନ୍ତାଟା ଟିକେ ଟିକେ ଆସୁଥାଉ। ତମେ ପରେ ସପର ନା? ହଏ ଗା। ତମେ ପରେ ଅଡୁଆ ଓଡ଼ିଶୀ, ଛାନ୍ଦ, ଚମ୍ପୁ ଗାଏସ। ହଏ। ହେନ୍ତାଟା ଟିକେ ଟିକେ ଆସୁ ତ। ଇ ଛାନ୍ଦ, ଓଡ଼ିଶୀ, ଚମ୍ପୁ ଲାଗି ବୋଲି ଆଜି ସପରର ନାଁ ଅଛି। ଏ ମା, ଜଣା ପଡ଼ିଯିବା କେନ୍ତା ନାଁ ରଖିଛୁ ଯେ ପୁତା। ବେଲେ ରାଧାକେ ଛାନ୍ଦ ଆକାରେ ବୁଝେଇ ଦେବାର୍ କେ ପଡ଼ବା। ସତ୍ କଥା। ପଦକୁ ପଦଟଇ ଅମୃତ, ଶୁଣିଲେ କନ୍ୟା ହୋଇବ ପବିତ୍ର। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତକ କବି ଲେଖିଲେ କ ଭାବି। ବେଶ। ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା, ଆଚ୍ଛା। ନନୀ, ଲୋକ୍ ଡଁଡ଼କେ ଭଣ୍ଡ ବଲସନ୍। ହେଲା କରି ଜାନଲା ଡଁଡ଼। ନାହେଲେ ଭଣ୍ଡ ବାଲା। ନାହେଲେ ଭଣ୍ଡ। ମାଛ ଖାଇବ ଖଣ୍ଡ, ନାଟ ଦେଖିବ ଡଁଡ଼। ଡଁଡ଼ଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁନିଦେଲେ ଅଧାତ୍ୟା ଲୋକ୍ ମୁକ୍ତି ପାଇ ଯାଉଛନ୍। ବେଶ। ମା ବୁହାନି ସମସ୍ତଙ୍କର ସମାନଟା। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇ କରି ଯିମା, ସକାଲ ପାଇଲେ କାଣା ବଲବେ ଜାନିଛ? କାଁ ବଲବେ? ମା ସପ୍ରନାଗ ଆସଲାର କାଁ କାଣା ବୁଝାଲା ଯେ ଆମେ କିଏ ସୋର ନାଇଁ ପାଇଲୁ ବଲବେ। ସତ୍ କଥା ରେ ମା। ହେଲେ ଡଁଡ଼କେ ଡଁଡ଼ ହିସାବେ କଲେ ଯାକିର ମା ମାନେ, ବାପା ମାନେ, ଦା ମାନେ ଯାହା ବି ଅଛନ୍ ସମସ୍ତେ ବୁଝି ପାରୁଥିବାର କଥା। ସତ୍ କଥା ଗୋ ମା। ହେଲେ ଶୁଣୁନ୍, ଡଁଡ଼ ହେସି କି ଭଣ୍ଡ ହେସି ଯେ। ବେଶ, ବେଶ। ସମ୍ପ୍ରଦାୟ କେତେବେଲେ ବି ଡଁଡ଼କେ ଭଣ୍ଡ ନାଇଁ କରେ। ଏ ମା, ଡଁଡ଼ କରି ଯାଉଛେ ବଲବାର। ଦେଖ, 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 ଗୁଏତି ମୋର ଖପ, ଖପ, ଖୁପଲା। ଯେ ସେଟା ଆମର ଇ ପାର୍ଟିରେ ନାଇଁ ଚଲେ। କାଁ ହେଲା, ତମର ନିନି ନାଇଁ ହାତ ଚଲେଇ ଦେତି କାଁ ବୋଲସି? ଆମର ପାର୍ଟି ଥି ନାଇଁ ଚଲେ ସେଟା। ମା ବଏଲେ ରାଧାକେ। ବଏଲେ ରାଧାକେ ଛାନ୍ଦ ଆକାରେ ବୁଝେଇଦେମା। ସତ୍ କଥା। ରାଧାକେ ଛାନ୍ଦ ଆକାରେ ବୁଝାବା ଲାଗି ଗଲେ ପହେଲା ରା ଅକ୍ଷର। ନନି ଲୋ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ରା ବୋଲନ୍ତେ ସା ଦ୍ୱିଜ ପସରା, ରା ଅକ୍ଷର କରି ଆସରା ଯେ ରାଉଛି ହଇ ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ମରା ରେ। ନନି ଲୋ। ପ୍ରଥମରେ ରା ଗଲା। ରା ଗଲା। ଦ୍ୱିତୀୟରେ ଆସିଗଲା, ନନି ଲୋ, ଧା। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବୋଲି ରାଧା ରାଧା ଓ। ନନି ଲୋ। ହଁ ଲୋ। ମାର୍, ଆମେ ଯିମା ନ ଧାନ ଗର ତୁସରା।